JK24x7 News བརྒྱུད་དེ་དེ་ནས་ལ་དྭགས་སྐད་དང་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཡང་བསྐྱར་ཇུ་ལེ། ལྷན་རྒྱས་དེ་ནས་ཟངས་དཀར་རི་མན་པ་དེ་རིང་འཛམ་གླིང་འདི་ན་དེ་ནས་སའི་ཞག་ཡང་ན་སའི་ཉིན་མོ་དེ་རིང་མ་རྒྱས་པ་མཉམ་པོ་སི་གིན་ཅིག་ད་ཡིན་ནོག། དེ་ནས་དེ་ན་ཙོགས་ལ་ལ་དྭགས་ཟངས་དཀར་རི་དེ་རིང་ Higher Secondary School ནང་ལ་ Tibetan སློབ་ཕྲུག་ཟུར་པའི་ཕྱོགས་ནས་ཡང་ན་ཁོ་པའི་ཚོགས་པའི་མིང་ལ་ཚས་ཞུ་ནོག། དེ་ནས་ཚས་ full form པོ་ཅི་ནོག་ཞུ་ན་དེ་ནས་ Tibetan School Alumni Association Zanskar ཟེར་ཏེ་ཞུ་ནོག། དེ་ནས་ཁོང་པའི་ initiative ནང་ལ་དེ་ནས་དག་ས་ལོ་ལྔ་དྲུག་ཙམ་ནས་དེ་ཁོང་པའི་ཟངས་དཀར་རི་མི་མང་ཚང་མས་དེ་ནས་དོན་ལ་དེ་ནས་ཞབས་ཏོག་མ་གང་ཤེས་དེ་ཁོང་པའི་ལོ་དང་ཡོངས་ཏེ་ནོག། དེ་ནས་དེ་ན་དང་མཉམ་པོ་དེ་ནས་ད་ལོ་ 2022 ནང་ལ་དེ་ནས་ཟངས་དཀར་ Higher Secondary ནང་ལ་ཁོ་པའི་ཨི་ན་ Go Green ཡང་ན་སྔོ་ལྗང་གི་ལས་འགུལ་གྱི་ཁོ་པའི་ཟངས་དཀར་རི་ལུང་པའི་ནང་ང་དག་ས་ཧྲུལ་ལེན་ཅིག་ད་ཡིན་ནོག། དེ་ནས་ཟངས་དཀར་རི་ལུང་པའི་ནང་ལ་ཁོ་པའི་ལག་ཚུགས་སོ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 ་ཚོགས་པའི་ནང་དེ་ནས་མི་ཡོད་མཁན་ཚང་མས་ཁོང་རང་ personal དེ་ནས་ཡིན་ན་ཁར་ཆ་མཛད་དེ་དེ་ནས་ཟངས་དཀར་ཡུལ་ལྗོངས་སོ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 འི་ནང་ཨི་ལག་ཚུགས་ཚང་མ་ donation ཚུལ་ལ་ཡང་ན་རིན་མེད་པ་ཡུལ་ཁག་སོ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 འི་ནང་ང་དེ་ནས་སལ་ཏེ་ཡིན་ནོག། དེ་ནས་དེ་རིང་ཡིན་ན་ Higher Secondary School ཁོ་པའི་ program ནང་ལ་དེ་ནས་མགྲོན་པོ་རྩ་ཆེན་ཚུལ་ལ་ཨི་ program ནང་ལ་དེ་ནས་ཟངས་དཀར་ SDM Padma Shri Awardee ཚུལ་ཁྲིམས་ཆོས་འབྱོར། དེ་ན་ཙོགས་ལ་ BDO ཟངས་དཀར། དེ་ན་ཙོགས་ལ་ Agriculture Officer ཀ་ནོར་བུ་ཚང་མ་དེ་ནས་ཡིན་ན་མགྲོན་པོའི་ཚུལ་ལ་བཞུགས་ཏེ་ཡོད་པིན། དེ་ནས་ Gulistan News Channel དང་དེ་ནས་ JK24 News Channel གཉིས་ཀ་ལ་དེ་ནས་དེ་རིང་ང་ཞ་དེ་ནས་ ex TCV student ཡང་ན་ Tibetan Schools Alumni Association ཕྱོགས་ནས་དེ་ནས་ plantation drive ཅིག་དེ་ནས་འགོ་འཛུགས་བཅོས་ཡོད། དེ་ནས་ coverage མཛད་ལ་ཉེ་ཞ་སྐྱོད་ཅེས་ལ་སྙིང་ཐག་པ་ནས་ཐུགས་རྗེ་ཆེ། དེ་ནས་གཟིགས་མཁན་ལྷན་རྒྱས་ཉེ་ཞ་ཚང་མ་དེ་ནས་མཁྱེན་གསལ་ཡིན་ནོག། དེ་ནས་དེ་རིང་ང་དང་དེ་ནས་འཛམ་གླིང་ཉིན་མོ་ཡིན་ནོག། དེ་ནས་ Earth Day ཡིན་ནོག། དེ་ནས་ཀའོ་བི་ཞག་པོ་ལ་དེ་ནས་ངེད་ཀྱི་ Go Green Zanskar ཟེར་མཁན་ཅིག་ plantation initiative ཅིག་དེ་ནས་འགོ་འཛུགས་བཅོས་ཡོད། ཀའོ་བི་ theme བོ་ཁྱེར་ཏེ་ན་ each one plant one ཡང་ན་མི་རེ་རེ་དེ་ནས་ལག་ཚུགས་རེ་རེ་བཙུགས་ན་དེ་ནས་ང་དང་འཇིག་རྟེན་བོ་ཁྱེར་ཏེ་ན་དེ་ནས་དག་ས་ཨི་ global warming ཟེར་ཙོགས་ལ་ང་དང་གནས་ལུགས་ཤོ་མོ་མང་མང་པོ་ཞིག་ཆར་ཏེ་ཡོད་ནོག། དེ་ག་ནས་ཐར་ཆེ་ནོག་བསམ་སྟེ་ང་ཅི་དེ་ན་རེ་བ་ཡིན་ལེ། དེ་ནས་ང་ཅག་དག་ས་ Tibetan School Alumni Association Zanskar དེ་ནས་ལོ་ད་གསུམ་བཞི་ཞིག་ནས་ཕར་ལ་དེ་ནས་ང་དང་ལྟ་བའི་མིག་ཟེར་ན་ཁོག་པའི་སྙིང་ཟེར་ན་དེ་ནས་རྒྱལ་བ་ཐམས་ཅད་མཁྱེན་པ་ནས་དེ་ནས་སྤྱན་རས་གཟིགས་ནས་རྣམ་སྤྲུལ་རྒྱལ་དབང་བསྟན་འཛིན་རྒྱ་མཚོ་མཆོག་གིས་དེ་ནས་ཁོང་ནམ་ཞིག་ཟངས་དཀར་ལ་ཕེབས་ན་དེ་ནས་ཁོང་གིས་ཡང་ཡང་ཡིན་ན་བཀའ་སློབ་པོ་དེ་ནས་ཟངས་དཀར་མི་མང་གཅིག་པོ་མ་ཚད་པའི་དེ་ནས་དམིགས་བསལ་གྱིས་དེ་ནས་ང་ཅི་ཨི་ཚོགས་པ་ལ་ཁོང་ཨི་བཀའ་ཕེབས་ཏེ་ཡོད། དེ་ནས་ང་དང་མདང་དེ་རིང་ཁྱེར་ཏེ་ན་དེ་ནས་དུས་རབས་ 21 པའི་ནང་དེ་ནས་འཇིག་རྟེན་ནང་ལ་འགྱུར་བ་མ་མང་པོ་ཞིག་ཡོང་ཡིན་ད་ཡིན་ནོག། ཀའོ་བི་ཞག་སེ་དེ་ནས་ང་དང་ཟངས་དཀར་ཙོགས་རི་ལྗོངས་ཡུལ་གུན་ནས་ཀའོ་ཁྱེར་ཏེ་ན་ང་དང་དམིགས་བསལ་གྱིས་དེ་ནས་གངས་རི་ཆགས་སེ་ཡོད་མཁན་ནི་ཡུལ་གུན་ནང་ལ་དེ་ནས་མ་འགྱུར་བ་མང་པོ་ཞིག་ཡོང་ཡིན་ཡོད་དེ་ནོག། ང་དང་དག་ས་ industrial revolution ཟེར་ན་ང་དང་ carbon emission མང་པོ་ཆ་ཅེས་པའི་ཞག་སེ་ཟེར་ན་ཡང་ང་དང་དེ་ནས་ carbon dioxide དེ་ནས་ percentage པོ་ཁྱེར་ཏེ་ན་ང་དང་ atmosphere ནང་ལ་ increase ཆ་ཅེས་པའི་ཞག་སེ་ཟེར་ན་དེ་ནས་མ་འགྱུར་བ་མང་པོ་བྱུང་སོང་ནོག། ཀའོ་བི་ཁྱད་པོ་ཁྱེར་ཏེ་ན་དེ་ནས་ང་དང་གངས་རི་ཚང་མ་མགྱོགས་པོ་བཞུ་ཆ་ཅེས་དང་དེ་ནས་དེ་ན་ཙོགས་ལ་ང་དང་ས་ཆུ་མེ་རླུང་ཚང་མའི་ནང་ལ་དེ་ནས་གནོད་སྐྱོན་མང་པོ་ཞིག་ཡོང་ཡིན་ད་ཡིན་ནོག། དེ་ནས་ཀའོ་བི་ཁྱེར་ཏེ་ན་དེ་ནས་དགག་བྱ་ཆོ་ཅེས་པི་ཡ། ཀའོ་དགག་ཤིལ་བཏང་ཅེས་པི་ཡ། ཀའོ་ཁྱེར་ཏེ་ན་ང་དང་དེ་ནས་ solution ཅིག་གི་ཚུལ་ལ་དེ་ནས་ཙམ་ཐུབ་མང་མང་དེ་ནས་ཟངས་དཀར་གཅིག་པོ་མ་ཚད་པའི་ང་དང་ Himalayan རི་ལྗོངས་ཚང་མའི་ནང་ལ་མ་ཚད་པའི་དེ་ནས་འཛམ་གླིང་ཡོངས་ནང་ལ་ཙམ་ཐུབ་མང་ང་དང་དེ་ནས་ལྕང་མ་ལག་ཚུགས་བཙུགས་ཐུབ་ན་དེ་ནས་ང་དང་འཇིག་རྟེན་པོ་ཁྱེར་ཏེ་ན་དེ་ནས་སྐྱིད་པོ་དང་དེ་ནས་ང་དང་ཨི་ global warming ག་ནས་དེ་ནས་ཐར་ཤེས་སི་ང་དང་གོ་སྐབས་པོ་ཡོད་དེ་ནོག་ཟེར་ཨི་ཟུག་ག་ནས་བཀའ་སློབ་མང་པོ་ཞིག་སལ་ཏེ་ཡོད། དེ་ནས་དེ་པི་ཡ་ཁྱེར་ཏེ་ན་དེ་ནས་ང་ཞ་ ex TCV student ཚང་མས་དེ་ནས་ལོ་གསུམ་བཞི་ཞིག་ནས་ཕར་ལ་དེ་ནས་ཨི་ plantation drive པོ་ཁྱེར་ཏེ་ན་ཧྲུལ་ལེན་དང་ཡོངས་པིན། དེ་ནས་ང་སྔོན་མ་ཁྱེར་ཏེ་ན་ starting སྒང་ལ་དེ་ནས་ང་ཞ་ཚང་མ་དེ་ནས་རང་རང་སོ་སོའི་ཇེབ་ནས་དེ་ནས་པེ་ནེ་ 5 པ་ 10 པ་ད་དེ་ཟུག་རང་རང་སོ་སོའི་ཙམ་ཉན་ཉན་ཅིག་དེ་ནས་དེ་བསྡུས་སེ་དེ་ན་ཙོགས་ལ་ཡུལ་ཁག་སོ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 ་ལ་སོང་དེ་ན་དེ་ནས་ལྕང་མ་ལག་ཚུགས་མང་པོ་ཡོད་མཁན་ནི་སོ་ནམ་པ་ཨ་ནི་ཚང་མའི་ཀ་ནས་དེ་ནས་ངེད་ཀྱི་ཞལ་འདེབས་ཚུལ་ལ་དེ་ནས་ plantation ཁྱོངས་སེ་ཟངས་དཀར་ཡུལ་ལྗོངས་མ་མང་པོ་ལ་ལྕང་མ་ལག་ཚུགས་བཙུགས་པའི་ནང་ལ་དེ་ནས་ད་དེ་སྟིང་ནས་དེ་ནས་ང་ཞའི་སྟིང་ནས་ང་ཞ་ཡུ་ཐུགས་ལ་དགོངས་ཀྱི་ ཨིན་ན་མ་ན་བ་ཇེཊ་ཉུང་ངུན་ཅིག་ག་ནེ་ང་དང་ལྕང་མ་ལག་བཙུགས་མ་མང་པོ་ཞིག་བཙུགས་ཉན་ཅེས་མ་ནོག། ཏེ་ནེ་ཀའོ་པི་ཁྱེར་ཏེ་ན་ཏེ་ནེ་ང་དང་ public representative ཙོགས་ལ་ང་དང་ administration ཟེར་ཙོགས་ལ་ཏེ་ནེ་ཁོང་གུན་ལ་ཁྱེར་ཏེ་ན་ཙམ་ཐུབ་ང་དང་ཏེ་ནེ་བཀའ་འདྲི་རེ་ཞུས་སེ་ཁོང་གུན་ལ་ཞུ་བ་ཕུལ་ཏེ་ཏེ་ནེ་དངུལ་ལི་རོགས་རམ་ཨིན་འགྲོ་ང་དང་ logistic support ཨིན་འགྲོ་ཏེ་ནེ་ཏུ་ཟུག་ཅིག་ང་དང་བཙལ་ཐུབ་ན་ང་དང་ཨི་པྲོ་ཇེཀ་པོ་ཁྱེར་ཏེ་ན་ཏེ་སང་མ་ཕྲ་ཞིང་ཕྲ་བ་ཏེ་སང་མ་རྒྱས་པ་ཞིག་ཅོ་ཉན་ཅེས་ནོག་བསམ་ཁན་ནི་ང་ཞ་ཨི་འཆར་གཞི་བོ་ཁྱེར་ཏེ་ན་ང་ཞའི་ཚོགས་མི་ནང་ཁུལ་ལ་འགྲུལ། ཏེ་སྟིང་ནེ་ཏེ་ནེ་ང་ཞའི་ཏེ་ནེ་ང་དང་Ladakh Development Hill Council Kargil ནང་ལ་བཞུགས་སེ་ཡོད་ཁན་ནི་ཏེ་ནེ་Zanskar Affair, Tourism Minister ཏེ་ནེ་ཀ་ཕུན་ཚོགས་བཀྲ་ཤིས་སྐུ་མདུན་ལ་ཏེ་ནེ་ང་ཞའི་ཞུ་བ་ཕུལ་བན། ཏེ་ནེ་ང་ཞའི་ཨི་ཟུག་ཨི་ཟུག་ག་ནེ་ plantation drive ཅིག་ལོ་གཉིས་གསུམ་ཅིག་ཕར་ལ་ཧྲུལ་ལེན་ཏེ་ཡོད། ཏེ་ནེ་ཀའོ་ལ་ཁྱེར་ཏེ་ན་ཏེ་ནེ་ང་ཞ་ཨི་ཟུག་ཆ་དངུལ་ལི་ཡ་ logistic ཏུ་ཟུག་ support ཅིག་ཏེ་ནེ་ཆ་དངུལ་ལི་རོགས་རམ་ཅིག་ཨི་ཟུག་ funding ཅིག་སལ་ཐུབ་ན་ཏེ་ནེ་རྒྱལ་ལ་ཆ་ཆ་རག་ཟེར་ཏེ་ཞུ་བ་ཕུལ་བན། ཏེ་ནེ་ཁོང་ངི་ན་ནིང་ 2021 ནང་ལ་ཏེ་ནེ་ང་དང་ plantation drive ནང་ལ་ཏེ་ནེ་ཁོང་ sponsor མཛད་དེ་ཏེ་ནེ་ཅུ་ལི་དང་ཏེ་ནེ་ཀུ་ཤུ་མ་མང་པོ་ཞིག་ང་དང་ཟངས་དཀར་རི་ལྗོངས་མང་པོ་ནང་ལ་ང་ཞའི་བཙུགས་པིན། ཏེ་ན་ཙོགས་ལ་ཏེ་ནེ་ད་ལོའི་ཚོད་པོ་ 2022 ཚོད་པོ་ཁྱེར་ཏེ་ན་ཏེ་ནེ་ང་ཞའི་ཏེ་ནེ་ཀར་ཤ་ constituency councillor ཀ་བསྟན་འཛིན་འཇིགས་མེད་སྐུ་མདུན་ལ་ཞུ་བ་ཕུལ་བན། ཏེ་ནེ་ཁོང་ངི་ཁྱེར་ཏེ་ན་སྦྱིན་བདག་མཛད་དེ་ཁོང་ངི་ funding མཛད་དེ་ཏེ་ནེ་ད་ལོ་ཚོད་དེ་ཏེ་ནེ་ plantation drive པོ་ཁྱེར་ཏེ་ན་ཨི་ཟོ་ཁོང་ངི་བཀའ་དྲིན་ལ་ཏེ་ནེ་ཨི་ཟོ་ success ཆ་ཐུབ། ཏེ་ནེ་ང་ཞའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུན། ཏེ་ནེ་ཀ་ཕུན་ཚོགས་བཀྲ་ཤིས་དང་ཏེ་ནེ་ཀ་བསྟན་འཛིན་འཇིགས་མེད་གཉིས་ཀ་ལ་ཏེ་ནེ་ཉེ་ཞ་གཉིས་ཀའི་ང་ཞ་ཨི་ funding སལ་ཅེས་པོ་ལ་ཐུགས་རྗེ་ཆེ། ཏེ་ནེ་ཡོང་ཅེས་ཅན་ time ནང་ལ་ཏེ་ནེ་ང་ཞའི་ད་རུང་ང་དང་ཟངས་དཀར་ན་ཡོད་ཁན་ནི་ public representative ཚང་མ་ལ་ང་ཞའི་ཞུ་བ་ཕུལ་ཅེས་སི་འཆར་གཞི་ཨིན། མ་འོངས་པའི་ནང་ལ་ཏེ་ནེ་ཅི་ཟེར་ན་ཨི་ project པོ་ཁྱེར་ཏེ་ན་ཏེ་ནེ་མུ་མཐུད་དེ་ཡུན་ཆད་མ་བཅུག་ག་ཡོང་ཅེས་ཅན་མ་འོངས་པའི་ནང་ལ་ཙམ་ཐུབ་ང་ཞའི་ཡུ་ཨ་གེ་ཁྱེར་ཅེས་སི་ཀོ་ཤིས་ཨིན། ཏེ་ནེ་ཏེ་པི་ཁྱེར་ཏེ་ན་ང་ཞའི་ཟངས་དཀར་ཡུལ་ལྗོངས་མི་མང་གཅིག་པོ་མ་ཚད་པའི་ཏེ་ནེ་ public representative དང་ཏེ་ནེ་ང་དང་ administration level ལ་ཡོད་ཁན་ནི་དཔོན་པོ་ཚང་མ་ལ་ཞུ་བ་ཕུལ་ལེན། ཏེ་ནེ་ཙམ་ཐུབ་ཅིག་ཉེ་ཞ་ར་ level སྒང་ལ་ང་ཞ་ཀ་ཟུག་ཞིག་ logistic དང་ཏེ་ནེ་ financial support ཕུལ་ཉན་ཅེས་ཞིག་ཆ་ཡོད་ན་ཏེ་ནེ་ང་ཞ་ཕུལ་ལ་མཛད་ཟེར་ཏེ་ཞུ་བ་ཕུལ་ཅིན། མ་ཚད་པའི་ཏེ་ནེ་ཡུལ་ཁག་ཡུལ་ལྗོངས་སོ་སོ་ན་བཞུགས་ཁན་ནི་མི་མང་ལྷན་རྒྱས་ལ་ཏེ་ནེ་ཏེ་ན་ཞུ་བ་ཨིན། ཏེ་ནེ་ང་ཞའི་ཙམ་ཞིག་དག་ས་ plantation ཨི་ཀ་ནེ་གོས་སེ་བཏང་སེ་ཡོད་ན་ཡུལ་ཁག་སོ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 ་ལ་ཏེ་ནེ་ཉེ་ཞ་ཚང་མས་ཏེ་ plantation གུན་ནི་འཕྲོ་བརླག་ལ་མ་བཏང་པ་བཀོལ་ལ་ཆ་མ་བཅུག་ག་ཏེ་ནེ་ཙམ་ཐུབ་རྒྱལ་ལ་ཅོས་སེ་ཆུ་སལ་ཏེ་ཏེ་ནེ་དུད་འགྲོ་བ་ལང་ངི་ཁ་བག་མ་བཅུག་ག་ལ་ protect ཅོས་སེ་ཏེ་ནེ་ཏོ་ཙམ་ཐུབ་རྒྱས་པ་ཅོས་ཏེ་བཙུགས་ག་མཛད་ཟེར་ཏེ་ཞུ་ཅེས་ཨིན། ཏེ་ནེ་ཡུ་ཁྱེར་ཏེ་ན་ང་དང་རྒྱལ་བའི་བྱིན་རླབས་ནོག། རྒྱལ་བའི་བཀའ་ནོག། ང་དང་ཏེ་ནེ་བླ་མ་དང་སློབ་མའི་དམ་ཚིག་ག་འགལ་ཅེས་མ་ནོག། ཏེ་ཕི་ཡ་ཁྱེར་ཏེ་ན་ཉེ་ཞ་ཚང་མ་ཨི་ plantation drive པོ་ successful ཅོ་ཅེས་ལ་ཐུགས་ཤེས་ལ་ཏེ་ནེ་ཨི་ཀ་ཙམ་ཞིག་ཕེབས་ཏེ་ཡོད་ཁན་ནི་ཏེ་ནེ་ང་དང་སྐུ་མགྲོན་དང་ཏེ་ན་ཙོགས་ལ་ཏེ་ནེ་སློབ་ཕྲུག་དང་དགེ་རྒན་དང་ཚང་མ་ལ་ཏེ་ནེ་ང་ཞ་ TCV སློབ་ཟུར་ཚོགས་པ་ཚང་མའི་ཚབ་ཞུས་ཏེ་སྙིང་ཐག་པ་ནེ་ཐུགས་རྗེ་ཆེ་ཟེར་ཞུ་ཅེས་ཨིན། ད་རུང་ཏེ་ནེ་ང་དང་ཏེ་ནེ་ Tibetan School Alumni Association ཡང་ན་བོད་དི་སློབ་ཕྲུག་ཟུར་པ་གུན་ནི་ཏེ་ནེ་ང་དང་ཚོགས་པ་ཞིག་ང་དང་ཟངས་དཀར་ན་ཚུགས་སེ་ཡོད་དེ་ནོག། ཏེ་གུན་ནི་ཏེ་ནེ་ང་དང་དེ་རིང་ད་ལོ་ཏེ་ནེ་ང་དང་ཨི་ plantation ནི་འགོ་རྒན་པོ་ཞུ་ན་ཉེ་ཞ་གུན་ལ་ each one plant one ཟེར་ཉེ་ཞ་ཚང་མ་གཟིགས་སེ་ནོག། ཏེ་ནེ་མི་རེ་རེ་ང་དང་ཏེ་ནེ་ལྕང་མ་རེ་རེ་ཚུགས་སེ་ང་དང་འབྱུང་བའི་ཕི་ལ་ཀ་ཟུག་ཅིག་ང་དང་ཏེ་ཕན་ཐོགས་ཆེན་མོ་ཡོང་ཅེས་འདུག། འཇིག་རྟེན་ནི་འབྱུང་བ་འཁྲུག་ཅེས་འདུག་ཀྱག། ཐུག་ཀྱག། ང་དང་ global warming ཆ་ཀྱག། ང་དང་ཏེ་ནེ་ང་དང་གནམ་ལ་སྐྱོན་མང་པོ་ཞིག་ཡོད་ཀྱག། དེ་ཚང་མ་ནང་ལ་ང་ཏང་དེ་ནི་ཕན་ཐོགས་ང་ཏང་མི་རེ་རེ་ཚོགས་ཏེ་ང་ཏང་ག་ཟུག་ཕན་ཐོགས་ཡོང་ཅི་སོང་། དེ་བོར་གེན་ག་ལ་ནི each one plan one བོར་གེན་ག་ལ་ཅི་དེ་ནི་ང་ཏང་ཨི་སྒྲིག་རིམ་པོ་དེ་ནི་ང་ཏང་8 རེ་ག་ལ་དེ་ནི་ང་ཏང་higher secondary school ལེ་དེ་ནི་ང་ཏང་ཚོགས་ཁང་ནང་ལ་ཨིན་ན་ང་ཏང་ཨི་ཀ་འགོ་ཚུགས་སོང་དོ་ནོག། དེ་ནི་ང་ཏང་ཁོག་པའི་སྙིང་ཞུ་ན་མི་འདུག། ང་ཏང་རྩ་བའི་བླ་མ་དེ་ནི་སྐྱབས་མགོན་གོང་ས་ཆེན་པོ་མཆོག་ཟངས་དཀར་ལ་ནམ་ཅིག་སྐྱོད་ན་དེ་ནི་ཁོང་གི་བཀའ་སློབ་ཐུགས་བརྩེ་དང་མཉམ་པོ་བཀའ་སློབ་ཨེ་ནི་ཁག་ཆེ་ཤོས་པོ་ཨིན་ན་སལ་འདུག། དེ་ནི་འཛམ་གླིང་ནང་ལ་འགྱུར་བ་མ་མང་པོ་ཞིག་ཡོང་འདུག། དེ་ནི་ང་ཏང་ཧི་མ་ལ་ཡན་རི་ལྗོངས་ནང་ལ་དེ་ནི་ཨི་ global warming གི་ཁྱད་མ་ཤུགས་ཆེན་ཅིག་སླེབས་ཨིན་འདུག། དེ་བི་ཁྱེར་ཏེ་ན་ཉེ་ཞ་ར་དེ་ནི་ཟངས་དཀར་ཙོགས་ལ་དྭགས་ཙོགས་ཡུལ་ལྗོངས་ཀུན་ནང་ལ་དེ་ནི་གང་མང་མང་དེ་ནི་ལྕང་མ་ལག་བཙུགས་བཙུགས་དགོས་ཤེས་ཁག་ཆེན་འདུག་ཟེར་ཏེ་ཁོང་གི་བཀའ་ཚང་མ་ཟངས་དཀར་ཡུལ་ལྗོངས་ཀྱི་མི་མང་ཚང་མ་ཕེབས་ཏེ་ནོག། དེ་ནི་ང་ཞ་ཧུལ་མ་ཙོགས་ལ་ང་ཞ་དེ་ནི་དམིགས་བསལ་གྱི་དེ་ནི་རྒྱལ་བའི་བཀའ་ཡོད། དེ་ནི་ཨིན་ན་ཉེ་ཞ་ཚང་མ་ཐུགས་སི་མཛད་དེ་དེ་ནི་ཉེ་ཞ་ཚང་མ་ཧུལ་མའི་ཚུལ་ལ་དེ་ནི་ཨི་ཀ་ཕྱག་ལས་མཛད་ན་དེ་ནི་རྒྱལ་ལ་ཆ་ཆ་ནོག་ཟེར་ཏེ་ཨི་ཟུག་ཞིག་ཞུས་སེ་ཡོད་པིན་པ་ལ། དེ་བི་ཁྱེར་ཏེ་ན་དེ་ནི་ངེ་ཞི་ལོ་གསུམ་མི་སྔན་ནི་ཕར་ལ་དེ་ནི་ཨི་ Go Green Zanskar, Each One Plant One ཟེར་མཁན་ནི་ཐིམ་པོ་དང་མཉམ་པོ་དེ་ནི་ངེ་ཞི་ plantation drive པོ་ཧྲུལ་ཏེ་ད་ཡུ་ཐེངས་གསུམ་པ་ཨིན་ནོག་ཡ་ལེ། Global warming, global warming པོ་ཅི་བྱས་སེ་ཡོང་སེ་ནོག། འོ་ད་ང་ཏང་ industrial revolution བཅོས་སེ་ང་ཏང་དག་ས་ modernization བཅོས་སེ་ཀའོ་ནང་ལ་ང་ཏང་བཟོ་གྲྭ་འཁོར་ལོ་དང་ང་ཏང་དེ་ནི་ཨི་ཟུག་རྫས་མང་པོ་ཞིག་ཨི་ཟུག་ chemical མང་པོ་ཞིག་ཀའོ་ཁྱེར་ཏེ་ན་ང་ཏང་དེ་ནི་ nature ནང་ལ་བཟོད་པ་སྒོམ་ཐུབ་ཅེས་མེད་མཁན་ཅིག་དེ་ limit སང་ཐལ་ཏེ་ཡོང་ཅེས་པའི་བྱས་སེ་དེ་ནི་ greenhouse effect produce སོང་ཏེ་ནོག། ཨིན་ནོག་མ་ནོག། ང་ཏང་དག་ས་ཁང་པ་ greenhouse བཙུགས་ཏེ་ཡོད་ཀ་མེད་ཀྱག། Greenhouse བཙུགས་ཏེ་ཡོད་ཅེས་པོ་ཅི་ནོག་ཟེར་ན། ཁ་ཏོན་ནི་ཡོང་མཁན་ནི་ heat པོ་ཁྱེར་ཏེ་ན་ང་ཏང་ས་ག་ཅིག་པ་བན་དང་ reflection སོང་མཁན་པོ་ plastic ནི་སྐྱེ་ཤ་ཆ་མ་བཅུག་ག་དེ་ན་ནང་ལོགས་ལ་ཐིམ་སྟེ་འདུག་ཅེས་སི་ཕི་དེ་ནི་ང་ཏང་དེ་ greenhouse པོ་ཡུས་ཅོ་ནོག་མ་ན། ཨིན་ན་ same དེ་ག་ example པོ་ཁུར་ཏེ་ང་ཏང་ atmosphere པོ་ཁྱེར་ཏེ་ན་དེ་ནི་ plastic གི་ཚུལ་ལ་ blanket ཚུལ་ལ་ལས་ཅོས་སེ་ནོག། དེ་ blanket under ནང་ལ་ད་ང་ཏང་དག་ས་ཨི་ carbon product གུན་ནི་ང་ཏང་ carbon dioxide གུན་ནི་ excess ན་ཆ་ཅེས་བི་བྱས་སེ་ང་ཏང་ཀ་ heat པོ་ང་ཏང་དེ་ནི་ sun ཀ་ནི་ atmosphere བརྒྱུད་དེ་ penetrate བཅོས་ཏེ་སླེབས་ཡོད་མཁན་པོ་ལོག་སྟེ་ཝ་པས་ reflection ཆ་མ་ཐུབ་ལ་ང་ཏང་ atmosphere ནང་ལ་ཁྱམ་མེན་དང་འཁོར་དང་ལུས་འདུག་ཅེས་བི་བྱས་སེ་ང་ཏང་ greenhouse effect ཡ་ནི་ཀི་འཛམ་གླིང་པོ་ཚ་ཆེ་དང་ཆེ་དང་ཆེ་དང་ཆེ་སོང་དང་། ཨིན་ནོག་མ། ད་དེའུ་ཆ་ཅེས་བི་བྱས་སེ་དེའུ་བི་ effect པོ་ directly ང་ཏི་ glacier གུན་ཀ་བབས་ཏེ་ནོག། ཨིན་ནོག་མ། ད་དེ་ glacier བོ་ཀ་བབས་ཅེས་བི་བྱས་སེ་ང་ཏང་ངི་གངས་ཚང་མ་ཉིས་ལྡབ་སུམ་ལྡབ་བཞི་ལྡབ་ལྔ་ལྡབ་མགྱོགས་སེ་ད་མགྱོགས་སེ་མགྱོགས་སེ་ཚར་རིན་སོང་དེ་ནོག། ད་གལ་ཏེ་ཨི་ཟུག་ཏུས་ཤ་ཤ་ར་ཁྲིད་ཅེས་ནོག། གལ་ཏེ་ང་ཏང་ད་རུང་ཡང་ཉིད་མ་ཚད་ན། ང་ཏང་ད་རུང་ཡང་ཧོཤ་ན་མ་ཡོང་ན། ང་ཏང་མི་རེ་རེ་ད་རུང་ཡང་དེ་ཚ་ན་མ་ནམ་ན། ཡོང་ཅེས་ཅན་ནི་ཏུས་ནང་ལ། ང་ཏང་ངི་ཆུ་ལི་ཊར་ 1 སྒོར་མོ་སྟོང་ཕྲག་འབུམ་ཕྲག་བཏང་སྟེ་ཉོ་ཅེས་ལ་ཧྲིལ་ཧྲིལ་ཅེས་ཟེར། དེ་ནི་ང་ཏང་ཨི་མོ་ཧིམ་བོ། ང་ཏང་ཨི་ project བོ། ང་ཏང་ཨི་ Go Green Zanskar རི་ initiative བོ། གྱེན་ལ་ཙམ་ཐུབ་མང་ང་ཁྱེར་ཤེས་སི་ཀོ་ཤིས་ཅོ་ཅེན། ཀའོ་ནང་ལ་ཉེ་ཞ་ཙམ་ཐུབ་མང་ང་མང་ང་མང་ང་ང་ཞ་མཉམ་པོ་ཐུག་དང་མཛད་ཟེར་ཏེ་ཞུ་བ་ཕུལ་ཅེན། ང་ཏང་ global warming ཡང་ན་ང་ཏང་ཁྱེར་ན་འབྱུང་བ་འཁྲུག་ཅེས་ཟེར། འཇིག་རྟེན་ན་འབྱུང་བ་ག་ཟུག་འཁྲུག་དེ་སྐྱོན་ག་ཟུག་ཅི་ཡོད་ང་ཏང་དེ་སྐོར་ལ་དེ་ཕི་ལ་ང་ཏང་ཡང་ང་ཏི་ལ་སེ་ཅིག་ག་ཟུག་ཧྲུལ་དགོས་ཤེས་དེ་སྐོར་ལ་ངེད་ཅག་ཚང་མ་ཧྲུལ་ལ་ཏང་ཚང་མ་ཡི་ག་འཛོམས་ཀ་ལ་གསལ་པོ་མོལ་ལ་མཛད། ཚང་མ་ཁོང་ལ་ཐུགས་རྗེ་ཆེ་ཞུ། ཨ་ས་ང་ཏང་ཟངས་དཀར་ལ་མེན་ན་ཡང་པར་མང་པོ་ཞིག་མེད་པ་ཞིག་ང་ཞིག་ཁུར་དུ་དེ་ལེ། ཀའོ་ཁྱེར་ན་ཟངས་དཀར་ environment བོ་ཁྱེར་ན་སོག་པོ་དེ་ལེ། Firstly one environment མང་ཆེ་སོག་པོ་བོ་ཁྱེར་ན་ཀུ་ཟུག་ཞིག་འདུག་ནོག་ཟེར་ནི་ད་ main market city ནོག་ཡ་ལེ། City ན་ཅི་ཅིག་སོག་པོ་ཞིག་བི་གྱོ་ན་ཀའོ་ཁྱེར་ན་དེ་ནང་ལ་དེ་འཆར་གཞི་བོ་དུ་མི་འདུག་གི། Reuse, recycle, reduce, reduce ཅོ་ཅེས་འཆར་གཞི་བོ་ཁུ་བི་ནང་ལ་དུ་མི་འདུག། ཅི་ཅིག་སོག་པོ་ཞིག་བི་ན་བས་ཁྱེར་ཤེས་ཆུ་ན་ཁྱེར་དུ་ཕང་ཅེས། དེ་ཆུ་ན་ཁྱེར་ཕང་མཁན་བོ་ད་ལྟ་ PWD བོ་ནི་ཅི་ཅོ་དེ་ཆུ་ཊེང་ཀར་ཁྱོད་དེ་ཨ་ཀ་མི་ཚང་མ་ལོ་བཏང་དོ། ང་ཏང་ health ཀ་ཏོ་ཁྱད་ལེབ་ནོག་ཅིག་པ་སོང་། ཀ་ཏོ་ནོ་ང་ཏང་སྟོད་གཤམ་གཞུང་ཀུ་ཟུག་ཞིག་ནས་སུ་ཞིག་མི་ཞིག་ལས་ཁུངས་ཅིག་ལ་ཡོད་ཡོད་ན་ཅི་ཞིག་སུ་ཞིག་ཡོང་དགོས་ཟེར་ན་མི་ད་རེ་རེ་ལ་གཞོན་ཏ་ཟེར་ཏེ་ག་རི་རེ་ཁྲིད་དེ་འགྲོ་ནོག། ཀ་ཁྱེར་ན་ང་ཏང་ཟངས་དཀར་ལ་སར་ཝིས་ཤིག་ཡོང་དགོས་ཤེས་བ་ཤིག་ཡོང་དགོས་ཤེས་བ་ཁྱེར་ན་དེ་ན་ཕིའུལ་བོ་གང་ཙམ་ཆེན་པོ་གམ་ཆེ་ན་ལ་ environment ང་ཏི་མཐའ་འཁོར་བོ་གཙང་མ་ལུས་ཟིན་མ་ལུས་དེ་ཕི་ཏོ་ཞིག་ངའི་བསམ་པ་ཡིན་གྱི་འོ་ཟུག་ཞིག་ཡོང་དགོས་ཤེས་པོ་མ་ཁག་ཅན་ཚོར་ཡ་ལེ། དེ་ནི། The term global warming refers to the glacial increase in the average temperature of the earth. caused by the presence of greenhouse gases in our atmosphere. Program bo nga dang Tibetan School Alumni Association Zanskar ri taldik zachas la kong e president tang yang kong e lachet pa changma nge administration e chap juse kong a thukji che. Te i zok program khe na nga tang e Zanskar la mana rgosdom duk, daksan i tus pe tus na stun te, che zuk na nga tang daksan kong daksan i na khaspa changme juchas la jak ba jak nga tang i khere na i glacier changma nga tang jun song se nok, nga tang naning na pala thong se nok ki khasan bapshas pong nga tang cham sik khere na nga goma lo la yong dika lep chana, tene de kam se kam foot 2-3 paduma nga tang kha bab dupin, te dinna lo 2 pe nanga, mana dang ta lo zer chas po kya mana kha mana foot 1 zok sik mene mana padum zok na nga tang mana bab ma thuba nok, te de la stun te ngeja changma gyuzi nok ki nga tang i daksan ni jikste ni ka khoryuk nga tang environment ni ka cham te nga tang asar chen yot, te teu la skop chas i phia i daksan ni lasgul pola, kong mana i ka nga tang Zanskar i phia mana spe lusha si kong chakla sik zatsok, tene de phia nge administration i tarap na kong a chi nga tang rok sik gos na nge i ka thak chote nge kong a pulcha si thak chatin. Ina Zanskar e lungpe nang la changme sang yonten e riknes changme sang cheshok high secondary nang la goma rang history nang la goma ra tangpo chung deno kau kher dena nga tang the Earth Day celebration choche wo. Te Earth Day celebration choche la kher dena. To te celebration choche wo kher dena nga tang mani thangpo lishe se katin bo kher dena nga tang e school ne to nga tang ska Sonam Chospe, tene nga tang ska Rigzin, tene Meme Chenjole, tene Achunubu, te nga tang Muslim Association President ga Medin Sahib, tena tsokse te nga tang yul kak chingi sine nga tang number da lengges changma skyote duk, tena da nyampo nyampo miksel de tene nga tang high secondary principal tso chospe, tene nga tang high secondary re, tene nga tang lecturer, teacher, tene non-teaching member changma la te ngaji tiring i program bo ma thangpo lishu tang che la thukji che ju chen, kau kher dena ngi jang changme, kau kher dena ngi jang. Skundun tene nga tang Meme Chonjole, Padma Shri Meme Chonjole, skundun tene Sub Divisional Agriculture Officer, tene nga tang Skujat Murdole, tene nga tang, tene tsokse nga tang, tene Zanskar tene nga tang Block Development Officer, ta Rigzin le skundun, tene kong same tene nga tang, tene nga tang Lachiwe Budget te chis ma la juma tene nga tang same tene nga tang skundun kong tene nga tang, tene High secondary la tu changma la jua ko Ata Sub Divisional Magistrate tene ka zuga Sonam Dorje Shak ne tene ka ta Muslim Association President ka Mendes Kundul la purchase lok le changma shak da ba jule changma la. Ning takpa na thukje che, changma la thukje che jun, pa jat jun le, ka Rigzin le skundun, thukje che ka Rigzin le skundun tene yang, istene nga ta jua pulen nga ta. Tene istene nga jua thukje che, tene nga ta ka Modi Shak ne, tene nga ta high secondary school, tene chi ka Rinchen Wangbo, Sultan ka ta tene laptop. Go Green Zanskar! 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 Is one plant one! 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 Each one plant one! Go Green Zanskar! Each one plant one! Go Green Zanskar! Each one plant one! Go Green Zanskar! यहाँ पे प्लांटेशन आज लगा रहा है, पेड़ पौधे जो है आज यहाँ पे लगवा रहे हैं इनके एसोसिएशन के जानिब से, तो यहाँ पे पानी का सोर्सेस क्या कुछ है आपके स्कूल के अंदर? हाँ, पानी का सोर्स तो इसी साल तो थोड़ा सा प्लांटेशन लगाने का मुझे हिम्मत आ रहा है। इससे पहले तो यहाँ तो बिल्कुल पानी का सोर्स तो था ही नहीं। एक ही हैंड पंप है, वो हैंड पंप से तो वो होगा नहीं। तो पिछले साल public health engineering की तरफ से यहाँ पर वो सबमर्सिबल पंप लग गया। वो सबमर्सिबल पंप लगने के बाद फिर मुझे थोड़ा हिम्मत आ गया कि अपना इस ज़ांस्कर के इस हायर सेकेंडरी के अंदर हम प्लांटेशन लगाएंगे तो अब पानी का तो इतना हमें मतलब वो शॉर्टेज नहीं है। वो सारा दिमाग में आके सोच के इस साल प्लांटेशन लगाने के हमने प्लान में रखा था, मगर किस्मत की बात है, हमारे प्लान चलते चलते हमारा वाइस प्रिंसिपल ने हमें बोला कि Tibetan student alumni association के मेंबर हैं हमारा वाइस प्रिंसिपल। तो जनाब बोल रहे थे कि जनाब, हमारा प्लांटेशन का जो ड्राइव अगर हमने करना है तो हमारा एक एसोसिएशन है, उसके हिसाब से आपको प्लांटेशन प्रोवाइड करेगा बोला। तो मैंने बोला ठीक है फिर, क्योंकि जो काम मैं प्लान में रखता हूँ तो बाद में जब करते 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 कोई ना कोई मुझे साथ करने, वो कोई ना कोई मुझे साथ देने वाला आता ही है। तो उन्होंने बोला चलो प्लांटेशन आप लोगों की तरफ से दे देगा तो फिर ठीक है, बहुत शुक्रिया, हम आपके वही प्लांटेशन को हम कंटिन्यू करेंगे, उसी को लगाएंगे। ये सारे सोच के हमने ये फैसला किया है। तो ज़ंस्कार के आवाम को आपका क्या मैसेज रहेगा प्लांटेशन को लेके? क्योंकि ज़ंस्कार ऐसा एक इलाका है जहाँ पे पेड़ पौधे की काफ़ी कमी है, जिसकी वजह से यहाँ ऑक्सीजन की भी कमी है और लोगों में इतना अवेयर नहीं है कि प्लांटेशन के क्या क्या फ़ायदे हैं। तो आपका क्या मैसेज रहेगा ज़ंस्कार के आवाम के लिए? हाँ, ज़ंस्कार के आवाम के लिए हमारे 100 में से 70% जो है वो सारे एग्रीकल्चरिस्ट हैं। उसमें 30%, 20% hardly government employed है। तो ज़्यादातर लेबर फोर्स हमारे एग्रीकल्चर में है। तो वो सारे एग्रीकल्चर के जो अपने लेबर जो है, अपने मतलब पर्सनल लेबर होगा या अपने जैसे भी होगा, वो लोग अपना मतलब मेहनत करके अगर इस प्लांटेशन को ड्राइव को मतलब लगाने के लिए अगर वो लोग कोशिश करेंगे तो इसका तो फ़ायदा तो फिर अनगिनत है। मिसाल के तौर पर अब हमारे कहने को, मेरे के मतलब सोचने का मतलब ये है कि ये सब हो जाएंगे तो ये प्लांटेशन हो जाएंगे तो फिर वो उसमें तो वो ऑक्सीजन की है, फिर ये विंड प्रूफ हो जाएंगे हमारे यहाँ में। आपको पता है कि हमारे ज़ांस्कर वैली जो कि यहाँ बहुत lack of plantation है, हाई माउंटेन्स है। तो जब अभी भी चल रहा है, अभी आप लोग देख रहे हैं अप्रैल में जब इतना वो हवा चलता है तो पूरा उसके साथ धूल आता है। वो धूल क्या होता है जनाब, वो धूल के साथ अपना जो अर्थ पे है ना, उसका top most layer का वो सॉइल होता है, वो पूरा वॉश करके वो ले जाता है, वो उठा के ले जाता है वो धूल, वो हवा। तो एक तो हमारा वो सॉइल का फर्टिलिटी जो है वो भी डिक्रीज़ हो जाएगा। अगर प्लांटेशन लगाएंगे तो विंड ब्रेक हो जाएगा। ये प्लांटेशन अगर लगाएंगे तो विंड ब्रेकर बोलता है। प्लांटेशन लगाने के बाद वो विंड को ब्रेक करता है, तभी तो इसको विंड ब्रेकर बोलता है। तो विंड ब्रेक करने के बाद तो हमारा वो सॉइल जो है वो अपने जगह पर रिटेन रहेंगे, तो हमारा वो फर्टिलिटी भी इंक्रीज़ हो जाएंगे। एक दूसरा तो कार्बन डाइऑक्साइड की वो ऑक्सीजन की वो, सॉरी, ऑक्सीजन की अमाउंट तो बहुत ही बढ़ेंगे ही बढ़ेंगे। वरना अभी हम अभी ये बोल रहे थे कि ये सारे कार्बन डाइऑक्साइड ज़्यादा हो जाएंगे, वो हो जाएंगे, फिर ये ग्लोबल वार्मिंग हो जाएगा, उसका ज़्यादा हो जाएगा, उनका तो सारा हमारे लिए नुकसान ही नुकसान होगा। तो प्लांटेशन लगाने का तो बहुत सारे अनगिनत फ़ायदे, इसलिए सारे ज़ांस्कर वैली को अपना main agriculture production के साथ साथ प्लांटेशन को साइड में लेके, प्लांटेशन भी दब के हमारे ज़ांस्कर वालों को करना चाहिए। Social media བརྒྱུད་དེ་སལ་མཁན་ཉེ་ཆ་ལ་ཟངས་དཀར་Tibetan News མ་ཚད་པ་ཡང་ནི་ 24x7 news སལ་མཁན་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། ཏེ་དེ་ནི་ཉེ་ཆ་ཨི་ཀ་high secondary school སློབ་གྲྭའི་ནང་སྐྱོད་དེ་དེ་ནི་ TCV སློབ་ཕྲུག་ཚང་མས་དེ་ནི་དབུ་མཛད་དེ་དེ་ནི་ World Earth Day སི་ཅེས་པོ་ལ་དེ་ནི་ཨི་ཀ་ཁོང་ནི་ plantation དེ་རིང་སལ་ཏེ་འདུག། ཧ་ལམ་ཧ་ལམ་ Government High Secondary School ནང་ལ་ཧ་ལམ་ཧ་ལམ་ 1000 ཙམ་ཁོང་ངི་སལ་ཨིན་ན་སང་ཏེ་ང་ཡ་གོ་སྡོམ་མ་ནི་ང་ཞིན་མ་ནན་པིན། ཏེ་ན་ཙོགས་ཨི་སྐུལ་ང་ཅ་ཅིག་ཅིག་མ་ནོག། ཡང་སྐུལ་མང་མང་པོ་ཏེ་ཀུན་ལ་སལ་ཅེས་ལ་ངའི་ཞུ་བ་ཕུལ་པིན། ཏེ་ནེ་ TCV སློབ་ཕྲུག་ཚང་མ་ལ་ངའི་ high secondary school ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེན། ཏེ་ན་ཙོགས་ལ་ཏེ་ནེ་སློབ་ཕྲུག་ཚང་མས་ཏེ་ནེ་དེ་རིང་མ་ཚ་ན་ནམ་ཏེ་ཏེ་ནེ་རང་རང་ཁང་པ་ནེ་ཏེ་ནེ་ལག་ཆ་ཀུན་ཁུར་ཏེ་ཏེ་ནེ་ཨི་ཀ་ plantation ཚུགས་མཛད་འདུག། བདེན་པའི་ཐོག་ནེ་ཏེ་ནེ་ངའི་ཐོག་ལ་ལ་ཤན་ཅོ་ཅེས་ཡང་མ་ཚད་པ་ཡུལ་ལ་ས་ཐོག་ཅོ་ཅེས་ངའི་འོས་པ་ནོག། ཨིན་ནི་ཕྱིན་ཆད་ལ་ཏེ་ནེ་སློབ་ཕྲུག་ཚོགས་པ་ཞུ་བ་ཕུལ་ཨིན། TCV སློབ་ཕྲུག་ཚོགས་པ་ཚང་མ་ལ་ཉེ་ཆ་ཨིན་ན་ཙོགས་ཏེ་ནེ་ལོ་རྒྱུས་ཨིན་ན་མཛད་ཏེ་ནེ་ཐུགས་རྗེ་ཆེ་ཞུ་ཅེན། ཇུ་ལེ། ཇུ་ལེ་ཚང་མ་ལ། ཏེ་ནེ་དེ་རིང་ 2nd April 2022། དེ་རིང་ཟངས་དཀར་རི high secondary, Government Higher Secondary School ནང་ལ་ཊི་བེ་ཊན་ཚ་སེ་ཚོགས་པའི་ཡང་ན་Tibetan School Alumni Association ཕྱོགས་ནས་ཁོང་པའི་མ་ཕྱག་ལས་འགངས་ཆེན་ཅིག་ཀ་ཁེ་ན་སྔོ་ལྗང་གི་ལས་འགུལ་ནང་ན་ Go Green ཀ་དེ་རིང་ Earth Day ཀ་ཁོང་པའི་མ་ཕྱག་ལས་འགངས་ཆེན་ཅིག་མཛད་དེ་འདུག། ཀ་ཁེ་ན་ཁོང་པའི་ཕྱོགས་ནས་ཡང་ plant ཅིག་ 1000 ཟེར་ཞིག་ཁོང་པའི་སུ་ཀུལ་ལ་ཞལ་འདེབས་བཅོས་སེ་འདུག། མ་ཕྱག་ལས་འགངས་ཆེན་ཅིག་ཁོང་ཀུན་མཛད་དེ་འདུག། དེ་ནས་ཡང་ཟངས་དཀར་ལ་ཚོགས་པ་དེ་ཁོང་པའི་ཚ་སེ་ཚོགས་པ་མ་ཞིག་ཟངས་དཀར་ལ་ཚོགས་པ་མང་པོ་ཞིག་ཡོད་ནོག། ཀ་ཁེ་ན་ཁོང་ཀུན་ནས་ཨི་ཟུག་ཕྱག་ལས་ཀུན་མཐོང་སྟེ་ཁོང་ཀ་ inspire སོང་སྟེ་ང་ཏང་ཚང་མས་ང་ཅག་སློབ་ཕྲུག་ཞིག་ཡིན་ཞིག་ཡང་ང་ཏི་ཟངས་དཀར་ཡོངས་ཀྱི་མི་མང་ཞིག་ཚང་མས་ཚོགས་པ་ཚང་མས་ཁོང་ཀུན་ནས་ inspire ཁོང་ཀུན་ནས་དེ་ཕྱག་ལས་འགངས་ཆེན་ཀ་ inspire སོང་སྟེ་ཚང་མས་ཕྱག་ལས་འགངས་ཆེན་ཅིག་ངེ་ཅི་ཡང་མཛད་དེ་འཕྲོ་ཀ་ཁེ་ན་ང་ཏི་ environment ལ་ཕན་ཅིག་ང་ཏི་ཟངས་དཀར་ཡོངས་ཀྱི་མི་མང་ལ་ཕན་ཅིག་ཟངས་དཀར་གྱི་ས་ཆ་ཞིག་ལ་ཕན་ཅིག་ཕྱག་ལས་འགངས་ཆེན་ཅིག་ངེ་ཅི་མཛད་དེ་འགྲོ། དེ་ནི་ང་ཡང་ཞུ་བ་ཁག་ཅན་ཅིག་ཅི་ཞིག་འདུག་ཟེར་ན་ང་ཏི་ཟངས་དཀར་ལ་མར་ཀེཊ་ཀེ་ན་ཚང་མས་ཀ་ཁེ་ན་ environment ཀ་གནོད་ཅེས་ཤིག་ག་ཡང་ཅ་ལག་ཞིག་མང་པོ་ཞིག་ཡོད་ཆོག་ནོག། པ་ལ་སི་ཊིག་ཟེར་ར་ཙོགས་པེ་པར་ཟེར་ར་ཙོགས་ཡ་ཅི་ཞིག་ཡོད་ན་ཚང་མས་ད་ང་ཏི་ཟངས་དཀར་ལ་མེན་རྡོག་རྡོག་ཞིག་པོ་ཞུ་དགོས་ཞུ་ཅི་འདུག་ཟེར་ན་ཚང་མས་ཁེ་ན་དེ་ན་བ་བོར་ཏེ་ reuse དང་ recycle, reduce ཁེ་ན་ཚང་མས་དེ་སྐོར་ལ་ཐུགས་བསམ་ཏེ་སྙིང་ན་ཚང་མས་དེ་ reuse, reduce ཀ་ recycle ཀ་ཕྱག་ལས་འགངས་ཆེན་ཅིག་ཚང་མས་མཛད་དགོས་ཤེས་འདུག་ཅོ་ཞུ་བ་ཡིན། ཚང་མ་ལ་ཇུ་ལེ། Tibetan Alumni Association ནི་ཚང་མ་ཁོ་རང་རང་གི་པེ་ནེ་ཁུར་ཁྱུད་བཏང་སྟེ་ལག་ཆུ་ཚང་མ་བཀྲམ་འདུག་ཧ་ལ་ལེ། ད་ང་ཏང་རང་ད་ངའི་བསམ་པ་ར་གི་ད་ཁོང་ནི་ཡུལ་ཡུལ་ལ་སོང་སྟེ་ donation ཅིག་ collect ཅོ་དགོས་ཤེས་འདུག་བསམ་ར་ཧ་ལ་ལེ། ང་ཏང་ as a public ཚང་མ་བཏང་དགོས་ཤེས་ནོག་བསམ་ར་ཧ་ལ་ལེ། ཅི་ཟེར་ན་དགོན་པ་དེ་ཟུག་ལ་ང་ཏི་བཏང་ནོག་པ་ད་ཨི་ཟུག་ donation དེ་ཟུག། But ཡུ་པུ་ར་ earth free ལ་ནོག་པ་ཧ་ལ་ལེ། Plants པོ་དེ་དགོན་པ་བཏང་ཅེས་ད་ཁྲིག་གི་ནོག་ལེ། But དེ་ན་སང་ཐོ་རེ་ earth པོ་ཅི་དོང་ཆ་ན་ད་དེ་ཀུན་ནི་ཅང་ཨི་ཟུག་ donation བཏང་ས་ཅང་ཀོ་ལ་སོང་གི་ཙོགས་ཤིག་ནོག་ཧ་ལ་ལེ། ཅང་ earth པོ་མེད་ན་དེ་ཕི་ཡ་ཡུ་ཙོགས་ association ཀུན་ལ་ང་ཏི་ཕི་ཅན་རོགས་ཤིག་ཅོ་ན་ང་ཏང་ཚང་མ་ཕན་ཅེས་ནོག་ཧ་ལ་ལེ། ཡང་པུ་ར་ Government Higher Secondary School student ཚང་མའི་ཕྱོགས་ནས་ད་ teacher ཚང་མའི་ཕྱོགས་ནས་ Tibetan Alumni Association ལ་ཐུགས་རྗེ་ཆེ་ཟེར་སྙིང་ཐག་པ་ནས་ཇུ་ལེ།